ལ་དྭགས་ཨེགས་པྲེས་གཟིགས་མོ་པོ་ལྷན་རྒྱས་ལ་ཇུ་ལེ། ཨས་ས་ལམ་ཨ་ལེ་ཀུམ། ཀ་ཟུག་ལ་དྭགས་ཨེགས་པྲེས་བརྒྱུད་དེ་ངེད་ཅག་ལ་དྭགས་སི་སྐད་དེ་ན་ལ་དྭགས་སི་གནས་ཚུལ་དང་གནས་ལུགས་ཀུན་གཟིགས་ར་ཕུལ་ཅེས་སི་ངས་བརྩོན་འགྲུས་ཅོ་ཡོད། གཞན་ངེད་ཅག་མི་མང་ཚང་མ་ཐུགས་རྒྱུས་ཡིན་ནོག། དེ་ནས་དེ་རིང་ཁྱེར་ཏེ་ན་ང་ཏང་མཁར་རྩེ་ནང་དེ་ནས་སྐྱབས་མགོན་ཆེ་ཚང་རིན་པོ་ཆེ་མཆོག་ང་ཏང་དེ་ནས་དེ་རིང་བཀའ་དབང་བཀའ་ཆོས་སལ་ལེན་ཡོད་པིན། ཡིན་ནའང་དེ་ནས་དག་ས་ང་ཞ་མཁར་རྩེ་ཁྲོམ་སེ་ན་བཞུགས་ཅིག་དང་ཡིན། དེ་ནས་ངེད་ཅག་ཚང་མ་ཐུགས་རྒྱུས་ཡིན་ནོག། མཁར་རྩེ་ཁྲོམ་སེ་ན་དེ་ནས་མ་ཏ་རྒྱ་ལམ་ཀུན་ང་ཏང་དེ་ནས་ཆུང་ཡོད་ཅེས་པའི་བཞག་སྟེ་དེ་ནས་ཊེ་ཕིག་མ་མང་པོ་ཞིག་ན་ཆ་རུག། དེ་ནས་ཀ་བའི་ཀ་ན་ང་ཏང་མི་མང་མ་མང་པོ་ཞིག་སྐ་ལས་བར་དོ་བྱུང་འདུག་ཞུ་མཁན་པོ་ཞིག་རུག། སོ་པ་ཨི་བའི་ཀ་དེ་ནས་ང་ཏང་ཡང་ཡུ་མན་པང་དེ་ནས་ང་ཏང་ཡང་རྒྱ་ལམ་ང་ཏང་ཡང་ཕྱོགས་གཅིག་ན་ཕེ་ཉན་ཅེས་ཡོད་དོ་ཡིན་ནོ་མེན་ནོག་ཟེར་མཁན་པའི་ཀ་དེ་ནས་ང་ཞའི་དྲི་བ་ཅོ་ཅེས་ང་ཡི་བརྩོན་འགྲུས་ཅོ་ཡིན། དེ་ནས་ང་ཞ་མཉམ་པོ་དེ་ནས་ང་ཏང་ཨེགས་LBA་ང་ཏང་ཤ་མི་ཁྲི་པ་བཞུགས་སེ་ཁོང་གི་ཀ་ནས་དྲི་ཅེས་སི་བརྩོན་འགྲུས་ཅོ་ཡིན་ཀ་ས་ལེ། དེ་ནས་ཀ་ཟུག་ཞིག་མོལ་ལེན་ཨ་ཞང་ལེ། དེ་ནས་ང་ཏང་མཁར་རྩེ་ན་དེ་ནས་མ་ཨི་ཁྲོམ་སེ་ན་དེ་ནས་ཊེ་ཕིག་མ་མང་པོ་ཞིག་ཆ་རུག། རྒྱ་ལམ་པོ་ཆུང་ཞིག་མ་ན་མ་གཏོགས་མི་རུག་ག་ལ་ལེ། སོང་པ་ཡུ་ཡང་དེ་མོ་ཞིག་ན་ང་ཏང་ཡང་ཐབས་ཤིག་ཡོད་དེ་ནོ་ལེ་ཀ་ས། དག་ས་ཅི་བ་ཞུ་ན་ངེ་ན་མ་ཐབས་མ་མང་པོ་ཡོད་ནོག་ཡ་ལེ། བའི་པཱས་ངེ་རང་ཨ་ན་ཡོག་པོ་ན་བན་ཅིག་ཕེད་ཅིག་ཟག་པ་ཅོས་སེ་ཁྱོང་སེ་ལོ་གསུམ་བཞི་ཆ་ཆ་འདོ་ཅོ་མ་ཅོ་ཕངས། དེ་ནས་ཡིན་ན་ལྟག་པོ་ན་ཅོ་ན་ཉན་ཆ་ནོག། དག་ས་མ་སྐ་ལས་མང་པོ་འདུག། ངེ་རང་ཅི་བ་ཞུ་ན་དག་ས་ཡ་འདི་ན་ངེ་རང་ནེ་ཤ་ནལ་ཧའི་ཝེ་ཡང་སོང་པ་སང་ན་དག་ས་ཇམ་མུ་ཀ་ཤི་མིར་ན་ངེ་རང་ལམ་པོ་བེ་སེ་ནོག། དེ་ནས་འདི་ན་ངེ་རང་དེ་རིང་བཀའ་དབང་བཀའ་ཆོས་སང་ཟེར་ནོག། འདི་ན་ཀུ་རི་ན་ངེ་རང་གན་ཊ་གཉིས་གཉིས་གསུམ་གསུམ་ཁ་དེ་འདུག་སེ་ནོག། འདི་མར་ཀེཊ་པི་ན་ལེ། དེ་རིང་མ་ངེ་རང་དམག་མི་མ་ག་རི་མ་ཆེན་མོ་ཆེན་མོ་མི་ཤིན་ལེབ་ནུག། དེ་ནས་དོ་འོང་ཙ་ན་མ་སྐ་ལས་ཆེན་མོ་འདུག། དེ་བེ་ཁེ་ན་ཨེཌ་མི་ནི་སི་ཊེ་ཤན་ཡིན་འགྲོ་ཡ་UT་གོར་མེན་ཡིན་འགྲོ་ཨི་ལེ་ངེ་རང་བསམ་པ་མ་ཆེན་མོ་བཏང་སེ་ངེ་རང་འདི་ན་ན་བའི་པཱས་ཅོ་གོ་ཤེས་མ་ཁག་ཆེ་འདུག་ཡ་ལེ། མ་སྐ་ལས་ཆེན་མོ་འདུག། དག་ས་ངེ་ཅང་གཟིགས་སེ་ནི་ནོག། དེ་བེ་ཁེ་ནང་མ་མ་ཟ་རུར་འདུག། ངེ་རང་འདི་ན་བའི་པཱས་ཤིག་ཅོ་གོ་ཤེས། ཐུགས་རྗེ་ཆེ་ཨ་ཞང་ལེ། དེ་ནས་ཀ་ཟུག་དག་ས་ཨ་ཞང་ལེ་མ་ཞིབ་གསལ་མཉམ་པོ་མོལ་ལ་ཟ་སྟེ་ནས་གཞན་བའི་པཱས་ཤིག་ང་ཏང་ཅོན་ཡོད་ཅོ་རག་རྒྱ་ལམ་མི་སར་ཇང་རི་ཀའོ་ཧ་ལམ་ལོ་གསུམ་ཆ་མཁན་ཡིན་པིན་ཞུ་མཁན་པོ་ཡིན་ནའང་ད་རང་ང་ཏང་དེའོ་སྒྲུབ་མ་ཐུབ་ཟེར་མཁན་པོ་དེ་ཨ་ཞང་ལེ་སྔོན་ཅོ་ར་ཡིན་ནའང་སྐ་ལས་བར་དོ་མ་ཆེན་མོ་ཞིག་མཐོང་འདུག་ཟེར་མཁན་པོ་ཞུ་རག་པ་ཡིན་ནའང་དེ་ནས་ང་ཏང་ཨི་ཀ་ལ་དྭགས་པུ་ལིས་སི་དེ་ནས་ང་ཏང་དུས་རྒྱུན་དེ་ནས་ཁོང་ཨི་ཀ་སྐྱོད་དེ་དེ་ནས་རང་ཁོང་རང་ཕྱག་ལས་པོ་ཡིན་ནའང་ཟད་འདུག་པ་ཡིན་ནའང་ཁོང་ཨང་དེ་ནས་ཧ་ལམ་དེ་བའི་ཀ་དེ་ནས་ང་ཏང་ལེབ་ཐུབ་ཏིག་མི་རུག། དེ་ནས་ང་ཏང་ཊེ་ཕིག་ང་ཏང་ཅེ་ཞུ་ན་རྒྱ་ལམ་པོ་ཁོ་རང་ཆུང་ཡོད་ཅེས་པེ་བཞག་སྟེ་གཞན་ཁོང་ནི་དེ་ནས་ཀ་ཟུག་ཁོང་ཁོ་རང་ངོ་ནས་ཀ་ན་ཞབས་ཏོག་འདྲོངས་ཅེས་ཤིག་ཡོད་ན་དེ་བོ་ལ་དྭགས་པུ་ལིས་སི་ང་ཏང་ཨི་ཀ་ཞབས་ཏོག་ཞུན་ཡོད་དེ་ཡིན་ནོག། ཊེ་ཕིག་པུ་ལིས་ང་ཏང་ཚང་མས་ཞབས་ཏོག་ཞུན་ཡོད་དེ་ནས་མང་པོ་མི་ཞུ། དེ་ནས་ཡོང་ཅེས་ཅན་དུས་ཆེན་ཡིན་ན་རེ་བ་ཅོན་ང་ཏང་ཨི་ཀ་རང་སྐྱོང་ཚོགས་པ་ལྡན་ནི་ཀ་ཡིན་ཡ་དབུ་གཞུང་མངའ་སྡེ་ལྡན་ནི་ཀ་ཡ་གཞུང་ཚིག་གྲ་སྒྲིག་པ་ཚང་མས་འབད་བརྩོན་ནི་ཀ་དེ་ནས་ཨི་ང་ཏང་སྐ་ལས་བར་དོ་བའི་ཀ་ང་ཏང་སེལ་ཐབས་ཕིང་ས་སེ་ཁོང་བརྩོན་འགྲུས་ཅོན། ང་དགོངས་པ་སལ་ལ་ཟད། ཡང་གཟིགས་སེ་འཇུག་ས་ཟད། ལ་དྭགས་ཨེགས་པྲེས་ཇུ་ལེ་ཝ་ས་ལམ།